ไปสอบไปเนาะนะจอยด้วยไม่จีไว้ไปเนาะไปคุณน่ะเป็นเนี่ย3ตัวป่ะคุณเต็มเลยไปสอบไปจอยสอบไปป่ะไม่เอาหรอกเออไปคุณน้องไม่ไหนหมดอีกแล้วว้าล่ะบ้าว้าล่ะบ้าอย่าลุกอะไรบ้าใส่ยาเนาะเอาไปก็ไปเลยไปได้อ่ะโอเคไปเลยลุกไปเลยเอชิปไปเลยบ้านี่บ้าดูละบ้าดูละบ้าดูละบ้าเซชิปมาเลยดูละบ้าเนาะเซชิปมาเลยลูกไม่ยอมนะไม่ยอมนะเซ่ไม่ยอมไม่ยอมตรีละบ้าตรีละบ้าไอ้กูบ้ามาโมไอ้กูก้องเหี้ยมาส่งเลยล่ะไม่มาแทบเลยกูเอาชมฮัลโหลกูยังอะชุอะดูเอ้ยมาจ้ะอะกูเดฟเลยจอยอยู่อ่ะต้มมาสวัสดีครับอืมเฮ้ยโคตรละบ้าละบ้าโคตรละบ้าเนาะโอเคถ้าเรามีอยู่เนี่ยแหละลิ้นมายောက်ตัวเนาะเฮ้ยเอ้ยอะไรเฮ้ยกาวนี่มันใส่ได้สิไฟเล็บผิดตัวไปเล็บผิดตัวไปเนาะไฟเล็บบ่เซชิไม่ได้ว่าดิเซชิไม่ได้ดิบ่เซชิตองบ่กะเซชิเล็บบ่เล็บบ่เล็บบ่จอยตะเว้ยชุ่งหน้าเลยกูตายไม่เอาจ้ะเลยไม่เอาจ้ะเลยเนี่ยเสร็จตัวน้องแม่วันที่เสร็จช่องน่ะเอาไปเลยเนี่ยเสร็จแล้วเป็ดเลยน้องแม่โอ้ตีงาน้องแม่โอเคเราช่วยกันได้มั้ยละ10บาท30บาทเนาะ10บาทเราช่วยกันได้มั้ยเราช่วยกันได้ดีกว่าเราจะเอาไปยัดไว้จ้ะผมก็ช่วยมึงนะจ้ะไอ้ช่างเซ่โอ้ဘောဘောကြီးလေးอ่ะစစ်လက်ပါဘောနေဘေးကူမသားကလည်းတော့တော့ပြုတ်သားကြီးဟုတ်တယ်လို့ဟုတ်ပါရဲ့ပြန်လာဒီလဲညလာမင်းဂျိုးလို့ရမှာလားညလာနာဂျိုးလာနေကဟိုဘက်ကလာရတယ်ရဟိုလေစစ်လက်ပါစစ်လက်ပါပဲစစ်လက်ပါလက်စစ်ပါဆားမချင်းပါဗျဟုတ်ပါတယ်လက်စစ်ပါဗျဘယ်နဲ့ဆားပြပါวันสิบวัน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 วันเดี๋ยวก็เล่นเลยบาไม่ตาเลยลูกไม่ต้องเสียจ้ะโหด้าเลยว่ะจ้ะโจ้จ้ะไม่อยากมาจ้ะโหดยาๆๆยาๆเลยไปดีนะลูกไปดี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 ไปဟုတ်သေးတယ်ဗျတဖက်နဲ့တဖက်ကတော့ဟုတ်တယ်ဗျာတကယ်ကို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 တက
အဲ့ပြန်လာလို့ပြန်ပေးနေပြန်အစီအစဉ်နော်ဒါမှတောင်းပါဟုတ်ပါတယ်လေနော်ဒါအဟုတ်ကဲ့ပါဘွေးရတကယ်မြိုင်ဆိုင်လိုက်ပြနော်ဟုတ်ပါဟုတ်ပါ1စစ်ပါဗျပထမစပစ်ပါ1စစ်ပါပေးစပါဗျနော်နော်ရပြီပြန်ရတယ်အမေကတော့10ပါရရရလေးဖို့တောင်းအောင်ဆယ်ရှစ်ရှိနေလားတဲ့ဘယ်မှာလဲတောင်းအောင်တောင်းအောင်ဘယ်မှာလဲပြရတဲ့ဘယ်မှာလဲဘယ်မှာလဲဘယ်မှာလဲ72ပါဘုရား level ကြီးပါတယ်72ပါဗျလွင်ကို10ရှစ်ဆိုစုတဲ့စစ်ပါဘုရားစစ်ပါဗျာကဲအဘိရောင်းဝန္ဒနာရှင်ရရှိလို့ကျေးဇူးတင်ပါတယ်နော်ပထမဝေရကွေပတ်တန်လို့နိုင်လာပါတယ်ဗျာအေးကြောက်ပါပါလေသမီးစစ်ပါဗျာစစ်ပါဗျာစစ်ပါစစ်ကိုနေပြီစစ်ကိုနေပြီ7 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 7
ဒီငယ်ဆိုရေရောင်းနဲ့ရောင်းနဲ့ပြည်လာတာပဲ။အားပြန်လာ။အဲ့ဒါကိုလုပ်မှာလည်းပြောပါတယ်။ပရိုဂရမ်။ဟိုင်ဘုံကြီးကွာ။ဟိုင်ဘုံအတူကြီးတစ်လုံးကြီးကွာ။အဲ့ဒါမိုက်ကလာကွာ။တစ်ဆယ်ရှစ်တော့မရဘူးကိုကြီး။ဟုတ်တယ်။ကမန်ဟုတ်ကဲ့ရော။အဲဒီနေ့မဟုတ်ပေးထားတဲ့လူတွေကျေးဇူးတင်ပါတယ်လို့နော်ထုံးလေးကသိန်း30ပေးထားပါတယ်ဆိုတော့တုံးလို့လိုက်တာလို့တဲ့ဆစ်ဆဲပါမောဆိုရှင်းနေတဲ့ဒီဘက်ကချီချင်းဝဲအားမုံမြင့် KTV မြင့်မွန်နံကိုရေကျွန်တော်မြို့နာ KTV ဆိုတော့ကျွန်တော်ကြားတော့မကြားဘူးเนาะသူမသိပါဘူး KTV လည်းကြောက်မသွားဘူးကတည်းကအဲရောက်ရပါဘူးတော့ချင်းကတာ7 10ပါ7 10ပါလုပ်ပြီလားဟုတ်ကဲ့ပါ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 ဟုတ်ကဲ့
Hello, boy. Mấy yêu yêu mấy người xia, bên này nó mất tiền đào rồi. Mấy này đâu à? Xin chào. Hello, đây. Bên này tụi mình nói chuyện. Hãy subscribe cho kênh Ghiền Mì Gõ để không bỏ lỡ những video hấp dẫn. เซบ้าไอ้บ่าเซบ้าไอ้บ่าเนี่ยโอเคป่ะเนี่ยครับเปิ้นอยู่ไว้เดี๋ยวถ้าได้อ่ะมาเลยอ่ะกูได้ไอ้บ่าเนี่ยกูไม่รู้เนาะเซบ้าเนี่ยมาละมาละมาไปเนี่ยเดี๋ยวเราเก็บไปเดี๋ยววันละ 70 เดี๋ยวเดี๋ยวชิดุเต็มมาเนี่ยกูล้อลงไม่เอาหรอกบ่าวเนาะฮะโยกออกไปกูเลยกดทั่วเปียวเลยเนี่ยเดี๋ยวจะไปเดี๋ยวเอาเปียวเนาะเดี๋ยวเราก้าวมาเลยเนาะเสียแล้วล่ะไปเอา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 
7မှာအေး7မှာစာပေးပေးပြီးသားရတော့ဒိုးစာပေးပါလားနော်ရောဝင်းဒေးဝင်းဒေးနော်ဝင်းဒေးပေးမှာမင်းထိုင်ပါယူနေထိုင်ပေးပါဟုတ်ကဲ့ပါတွေ့ပါပြီအမဆတ်ထားတာမဟုတ်တော့ချက်ချင်းလိုက်ကြတာနော်လိုက်ပြန်ရတယ်နောက်ပါတယ်နောက်ကကွယ်လို့စီနေနှစ်ပေးရိုက်လိုက်ပါတဲ့ကောင်းလေးကောင်းလေးအကောင်းတွေ့တော့ပေးလို့ရနော်ဆက်ကောင်းမှလည်းပေးလို့ရမလဲပါအောင်နော်ကိုယ်မကြော်တဲ့ကုတီရကိုထွန်းလို့လို့ဒါကမှရှင်းရလို့ကျွန်တော်တုံးတက်ပေးလို့ရတယ်နော်သူတို့ဆုံးလာပြီရင်းတော့ပါလေကိုရင်းတော့လို့ဆိုတုံးတက်ပေးလို့ရတကယ်ပေးမှတုံးတက်စပ်ပြီးဟုတ်လားဟုတ်ကဲ့ဟုတ်ကဲ့အစီဆေးရေကိုယ်7 8ပါ7 8ပါဟုတ်ကဲ့ပါလိုက်သမားအချင်းချင်းခက်မယ်ဆိုကျွန်တော်ဒီနားဒီနားမှာလိုက်သမားလေးရှိရနော်လိုင်းမကောင်းလုံးဖြစ်နေမှာကိုတားရဲ့ကျွန်တော်9-10လောက်ပြေးလို့ရဟမ်ကိုရဲနောင်လို့ကိုတီဟာဆိုလို့စိတ်ဝင်စားတယ်ကိုတွဲလေးဦးလို့ကိုမျိုးပြကျော်လို့ကိုမှန်ပဲရှေ့ရအဖုတ်ရှေ့ရအဖုတ်ကိုဆွဲလိုက်ပါတဲ့မာမီမျိုးဦးတဲ့ဟုတ်ကဲ့ပါကျေးဇူးများအစ်တမတဲ့ဒီမဲ့တကယ်ဒီမဲ့ကြည့်လိုက်ကိုတီဟာဆိုကြည့်လိုက်ဟမ်အဲတကယ်ပြီလားဟမ်လာလာလာဒီမဲ့လာเสียอภพกูซ้วยไล่ไปซ้วยไล่ไปเนาะเดี๋ยวเรามาง่าๆก็จอกต่อได้พี่ๆต่อพี่เดี๋ยวๆๆแทบไม่ต่อเลยครับพี่ๆจอมิ้วอ่างถ่ายไปบ่าแต่ไม่เหมียวอู้เด้อเอางั้นเหรอเสียครับดิเสียโดนครับเสียโดนให้ไปครับแล้วอู้ดาวจะได้ครับอู้ดาวจะได้ยาอู้ดาวก็ไม่เหมียวอู้ไม่เหมียวอู้อ่ะไม่อะไรไม่เหมียวไม่รู้อ่ะได้ตะมาเลยอยู่อ่ะเนาะได้ตะมาอู้ดาวได้ไล่เล่นน่ะโหดอ่ะอู้ดาวมาบ่าเลยงายอดีไปเลยยาเลยไม่ได้ไปงายไปพี่มองมาเว้ยอู้ดาวก็ได้ล่ะอู้ดาวเนี่ยจนมาเนี่ยมันจะซวยเนี่ยคุณลุงเนี่ยหอบไปเนาะยูมิจ่อเองยูมิจ่อมาแท้ๆฮะยูเดี๋ยวไปเดี๋ยวงายอ่ะจนดินามาไล่ตะมาถ้าตอนนี้เลยโหลเลยงาพ้อมาก๊อกลุปิดซะได้อ่ะเสียเปียวเยกูเย็นหน่อยเยยูมิจ่อเองกูตีอ่ะซวยพี่พี่เบ้พี่คุณลุงเลยงายอ่ะเออพี่พี่ชะเดี๋ยวจะชะเดี๋ยวชะมึงบลาบ่อ่ะลูบาปาไล่ลูบาบ่อ่ะซับไปยูโหลมาเจอละซับไปยูวะเดี๋ยวมาเดี๋ยวชะဒီကုတီရထွက်လို့ပြောတော့ငါလည်းကိုယ်လည်းမနေဘူး။လက်နေပါပါလာပြီဗျာ။ဒီပဲတော့ခါမယ်ငါပဲ။ကိုင်းလည်းမမနေပါဘူးဘာမှမထွက်ဘူးမင်းတို့။နောက်စီးနှမ်းမှာဗတ်တရက်နေမှာ။ကိုင်းလည်းမထွက်မှာဆိုဒီအောင်ကောင်းမှရှိတယ်။ဘယ်ရောက်ကိုင်းမကြော်လဲကိုင်းလည်းမထွက်လို့ပြောအောင်မလာနေပါဘူး။ငါစီးပြီစီးပြီပြန်ပါ။မင်းတို့။ဒီအဲ့တော့စာမေးငါစီးပြီထုံးမလားပွဲလား။97မှာဗျာ။97မှာ။အဲခေါ်ရတော့ဒီမဒီမ။ဘာမေးလဲဗျာဘာမေးလဲဗျာ။မင်းကြီးအဲ့မဲရတကားတွေပါမင်းဟုတ်တယ်ကြေးတော့များတယ်ဗျဘယ်ပွဲဖြစ်တော့39မှာဖြစ်တယ်ပေါ့ဗျတက်မင်းပါဗျမီးလက်ဆဲပါမှာဗျာနော်ဘယ်တော့မှဘက်ကနေပြန်ရောဒီလေလက်တော့တိုင်းပါတိုင်းပါရကျိုးပြန်တာတော့ဟိုရကိုကောင်းတယ်ကောင်းတယ်ပြန်ပါတကယ်ကိုကျိုးတဲ့ကစားတော်လေးပါဒီလေကောင်းတာဗျာမီးကပြန်ကြပါလိမ့်ကျောင်းကြပါလိမ့်ဟုတ်ကဲ့ပါအရှင်းတော့ကြောက်ပါလိမ့်ဟုတ်ကဲ့ပါရှင်းပြီးတော့ကြောက်ပါလိမ့်ဟုတ်ကဲ့ပါရှင်းပြီးတော့ဒီလိုနေမှာတော့ဘာလို့ရလဲဘာလို့ဝါးသွားရှင်းလို့ဟာမတော်နေပြန်ပါလိမ့်ဆက်ဆိုကြည့်ရအောင်အလုံးမတမဲကြီးဆောင်းရဆောင်းရနေပြီတန်းဆယ်ပါမပြောတော့ငါသေးကွာမင်းအဲ့ဖုတ်ကိုဆွဲခိုင်းနေတယ်ထပ်ပြလားဆွဲနေတော့လို့သမင်းလေးလည်းကျွတ်တော့ကျွတ်အောင်ဆွဲပြမင်းရှိရနေလိုက်ရှိမှာလားတော့တော့ကျောင်းဝါကြီးကဒီဘက်ကျွတ်နေတယ်ပေါ့ကိုမင်းလည်းပြေးလို့ရတယ်ဟုတ်ရဲ့လို့လို့အောင်ဟာဗျာတော့ဗန်လွာအဲ့ကဘူးသား7တက်မော7လက်ပါတော့တင်းဝါကြီးဖနှက်ချွတ်ယူရနော်တော်ကြောသူပုတ်မယ်တဲ့ဘုကလောင်းတာဘုကလောင်းတာငါလောင်းမှမရဘူးဘုကလောင်းတာဘုကလောင်းမီဒီယာအေးရကြောပါငါလောင်းပြန်ကလေးငါလောင်းအဲ့ကတော့မပြောဘူးတိုက်ကမာကြီးကပုံမှန်ကလောင်းနေတဲ့ဒီမယ7တက်မောင်7လောက်လောက်လောက်ဟုတ်တယ်ဟုတ်တယ်ဟုတ်တယ်လို့ပွိုင်းလို့ကြီးနောက်၄လောက်တော့ตัว90เนี่ยครับนี่ปี้ปี้นะ7แต้มอ๋อเนี่ยไลฟ์ออนเออโอเควางออกอ่ะเราคุ้มอ่ะวางออกดีนะโอเคมาเลยโคยเสร็จแล้วเสร็จแล้วยอปี้ปี้ပြဘာမလေးလာလဲကွာဖိုင်လာတော့တော့အဲ့တန်းဖြစ်သွားပြီနော်တန်းပါဗျာမကြည့်လိုက်လာပြတော့ဝင်ဖိုင်နေတယ်နော်လက်ကြည့်ချူပါလားဖိုင်တာဖိုင်တာလေးဖိုင်တာပြောင်းလိုက်ပြီနော်ဆိုင်ရောက်ကွာ
จังไอ้บ่าวเนี่ยหาแล้วมาเลยเนาะบ่ได้บ่าวนะกูเมียเจ้าเลยบ่ได้บ่าวจ้ะไอ้บ่าวรู้แล้วตะแกชูดาลูกตะแกชูดาหมดแล้วตรุเอาไว้ขั่นเลยเนาะกูเมียกูเมียเจ้าเลยป่าวเลยกูเมียเจ้าเลยเนาะแล้วมาไอ้บ่าวย้อนล่ะกูไม่อยากเลยกูไม่อยากเลยโหดิตัวรู้เลยตะแกชูดาเลยยาไหลโหวยล่ะจีบายาไหลถั่วไปมาดิขอว้ายาไหลดิชมวยชมเลยชมไม่เป็นถั่วไปครับไอ้11มาไอ้11มาไอ้11มาเปียเนเมตะเปียวโหยาตาเย็ดเที่ยวสิโตโดนี่นะน้องใหญ่ยาตาอีน้องใหญ่ยาตาอีไอ้หลุแล้วเปียวอุ๊ยยาตาอีโตโตตองยึดซินน่ะเปียวแม่บ้ามาไม่รู้อ่ะโตโดนี่นะแหละโอ้ปะดามีบ้าเปียวพี่เปียวอ้าตูบาลุจ่ะ11มาโหแม่งโหเฟ้ยเลยไอ้เราก็คุ้มมงคลมาเนาะกูซื้อไปได้ๆน่ะคลีเว้ยคลีไหนมาวะเลยกูเนาะเนาะคลีเนี่ยแหละไม่มาเนี่ยกินได้เนาะกูจะเอาไอ้อะไรเนาะโอเคเสียจริงอ่ะกระจูอ่ะชิ้นเสร็จนี่ปัดตัดมาเสียอุเปญเนี่ยเดี๋ยวเราก็ลุกเสร็จพี่แล้วกูอ่ะโหเดี๋ยวๆเว้ยตลอดจะเราไปไปไปเนาะเดี๋ยวเราจะกูเยี่ยย่าเนาะมันไปกูจี้ไปครับอ้าขอโทษครับขอโทษก็ไม่รู้ด้วยเนาะเว้ยสัตว์อะไรเนี่ยเฮ้ยมาเร็วไปจ้ะเดี๋ยวได้เปียวเอาชิวๆปลาลาโซปลาลาบปลาลาบเฮ้ยอ๋อ11ไอ้บาซับ11ไอ้บา11ไอ้บาเนี่ยว้าเอ้ยเฮ้ยตัวเอ้ยติดต่ออยู่อ่ะเนาะไปเลยเนาะมาเดี๋ยวๆนี่ไล่ด่าเดี๋ยวเดี๋ยวตัวเอ้ยไอ้บ่าวเนาะฮะအဘိဓမ္မာရှင်တို့ရချင်းလေးကိုစဉ်းစားကြည့်ပါလေ။ဟုတ်ကဲ့။တော့ကောင်းမပြည့်ရလူတွေတော့ကျွန်တော်ဆက်မကြီးဆိုင်ပါဘူး။တော့ကျွန်တော်ရက်တော့ဖြတ်ပေးနေပြီနော်။ကောင်းနေပြနော်။ကြောက်ကြောက်နှစ်ထပ်တော့ရိုက်ပြသွားသေး။ခုနကပြောနှစ်ထပ်ရိုက်ရတော့ကျွန်တော်ပြန်ဝမ်းမဲ့ထုတ်လိုက်မနေ့မှာဟုတ်ပြန်တာဝိဒါရဲ့အဲ့လိုပါပဲဟုတ်ပါပြီအားပေးပါတော့ဆွေးနွေးပြီးတော့ကြည့်ပါဦး။ဟုတ်တယ်ခုမျိုးမင်းရယ်နော်ကျွေးအိတ်ပါဗျကျွေးအိတ်ပါဟုတ်ကျွန်တော်ပြန်လေးပါဗျနော်ဆားပဲချိန်ပါမိမယူပြီးတော့အိတ်ကျွေးပါဗျအရှင်ရှောက်လို့တော့ကျွန်တော်ဒါမှဆက်မဲ့ကော်မတီမရှိဘူးဗျာတင်တော့ဗောနော်မင်းလိုင်းမတင်တဲ့ကော်မလေးရောကျက်သွားရင်ဟိုစိုးဝင်ရင်စက်စက်အဝင်ထဲအဝင်ထဲကျွန်တော်ကိုအဲ့မဲ့ကျွန်တော်စစ်စစ်ထားတဲ့ကော်မတီရှိရယ်နော်။ဟုတ်တယ်လိုက်တော့။တူလား9တွဲဖြစ်သွားပြီနော်။ဟုတ်ကဲ့ပါဘကိုးရယ်ကော်မတီ9တွဲပါ9တွဲ။ဘာလဲကံ။မတွဲဘူးလေ။ဘုရားကတော့အပိုင်မပဲကံလို့ရ။တွဲနိုင်ပါဗျာနော်တွဲနိုင်ပါတချို့ပတ်ဟုတ်ပါရဲ့နော်လက်ရှိကတော့ခဏပြီးမှာတော့ပတ်တော့အတွဲရလက်ရှိစားနေရတာရံပါတော့တချို့ရေဟုတ်နိုင်ဖြစ်သွားပြီဗျာနော်ဟုတ်နိုင်ပါနိုင်ဖြစ်သွားပြီဗျာနော်ဟုတ်တယ်တဲချင်းပေါက်ခတ်ပါနော်ဘယ်လာနေနဲ့တွဲဘူးတဲ့ပတ်တော်ပါဗျာနိုင်ကဘာစားပစ်ချင်းပါလားနော်ဂျိုင်းစားပစ်ပါဟုတ်ပါတယ်ကုဒီယဆူကုဒီယဂိုင်းဟုတ်ဂိုင်းမအောင်တဲ့ဟုတ်ကဲ့ညာတော့ဂျုံပြီးရင်ဂျုံပြီးရင်ဘာပြီးပြီးတော့နောက်ပြန်ရပါမယ်ဟိုင်းရဲ့ဟာကျတဲ့ကြောက်ခရိုပြီးရင်ဒါကြီးပါဒါကြီးပါဒါကြီးပြတ်သေးပါဘူးနော်ဒါကြီးဒါကြီးဒါကြီးပါကျွန်တော်တို့ပါပါဟုတ်တယ်ပြန်သွားလဲဂျိုးမပြရတာကြာအခုကတဂျိုးကြီးပြတ်နေတယ်ဗျနော်
ไหนมาเฮ้ยไหนมาเปียไหนไหนที่ก่อนเลยเปียไหนที่ก่อนเลยเนาะเสียชีวิตมาเลยยึดคงมาพี่เนี่ยมาเราเปลี่ยนเลี้ยงช่วยยานี่ทำไมเราไม่ช่วยไหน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 ไห
သွားပြီကဟမ်အတန်လေးဥပြောင်းအတန်လေးကြာပါ39 38 80 80ရှိတယ်တော့ရောက်တယ်ဘာလို့ပြောမှာလဲရှိတယ်နော်ဒီဘက်ကနေကျန်တာ6လေးအပေါင်း6လေးအဲ့ဒါမဆက်မဆောက်ဘယ်မှလာမဆက်လဲအဲ့ဝါချန်6ပဲဟုတ်လားအဲ့အလုံးကျူးတင်ပါလေအပိယပြည့်တက်ပြောင်းချမ်းနေပါလား